နိဒါန်းပြောရင် နိဒါန်းလို့ပြောလိုက်နော်။ မဟုတ်လို့ရှိရင် နိဒါန်းကနေရယ်ကြမယ်နော်။ ကဲ ဟုတ်ပြီ။ အခု ယေရှုနာမည် လက်ခုပ်တီးပြီး ဖိတ်ခေါ်ရအောင်။ Ngaˬ leh sha lo meh lo နိဒါန်း maˇ pa le. ကျွန်တော် ဗမာစကားမပြောတာ 12 နှစ်ရှိပြီဆိုတော့ အမှားပါလည်း ခွင့်လွှတ်ကြပါလို့။ ကျွန်တော်လည်း ပြောလို့ရတယ်နော်။ စစမှာတော့ ကျွန်တော်လည်း ဆရာ၊ ကျွန်တော်လည်း ကျွန်တော်သုံးယောက်လည်း ဆရာရဲ့တပည့်တွေဖြစ်တယ်။ ကျောင်းဆရာနဲ့ ကျွန်တော်ကျောင်းတက်ခဲ့တယ်။ ဒီမှာ ကျွန်တော် ဒီရန်ကုန်မှာ ကျောင်းတက်တာပဲ။ ဒီမှာလာတဲ့ ညီမလေးတွေပေါ့နော်။ ညီမလေးနဲ့ ပြီးတာနဲ့ ကျောင်းတော်မှာ တက်ကြတာဖြစ်တယ်။ ဆိုတော့ နှစ်ချက်ပေါ့နော်။ ဒီနေ့ ကျွန်တော် နှစ်ချက်နဲ့ သက်သေခံချင်ပါတယ်။ နံပါတ် 1 တစ်ချက်ကတော့ ဘာလဲဆိုတော့ ကျွန်တော် ဘယ်လိုနဲ့ ကယ်တင်ခြင်းရလဲဆိုတဲ့ အကြောင်းပေါ့နော်။ ဘယ်လိုနဲ့ ယေရှုခရစ်တော်နဲ့ တွေ့ခဲ့တယ်ဆိုတဲ့ အကြောင်းပေါ့။ ကျွန်တော် အသက် 15 နှစ် 16 နှစ် ဒီမှာ ကျောင်းလာတက်တဲ့ ကျွန်တော် 16 နှစ်ရှိတယ်။ ဒီ 16 နှစ်တော့ ကျွန်တော် ကျောင်းတက်တယ်။ တစ်နှစ် နှစ်နှစ်ပြီးမှပဲ ဆရာ ယောရှုဆိုတဲ့ ဟို တစ်ယောက်ရှိတယ်၊ ဝဝလေးနဲ့ပေါ့နော်။ သူက ဒီဟာ သူက ဒီဟာတော့ ညီလေး ညီမ သူက သူက ဒီမှာ ကျွန်တော်တို့ ရွှေပန်းဘုရားကျောင်းနော်။ အဲ့ဒါ နေရာတော့ မမှတ်မိတော့ မိကို အဲ့မှာ တစ်ရက် သင်ပေးတာ ဘာသင်ပေးလဲဆိုတော့ အဲ့ဒီအချိန်မှာ ကျွန်တော် ခရစ်ယာန်ဖြစ်တယ်။ ခရစ်ယာန်မိသားစုကနေ မွေးလာတယ်။ ဒါပေမဲ့ ကယ်တင်ခြင်းကို နားမလည်ဘူး။ ဒါပေမဲ့ ကျောင်း နှစ်နှစ်ပြီးမှပဲ ဆရာယောရှုက ကယ်တင်ခြင်းကို ပေးရပြီးမှပဲ ကျွန်တော် ကယ်တင်ခြင်းရတာဖြစ်တယ်။ ပထမရက်သွားတာက ကျွန်တော်တို့ အပြစ်သားဖြစ်တဲ့အကြောင်းကို ကျောင်းဆရာနဲ့ ထောက်ပြပြီးမှ ကျွန်တော် ဝင်ရတယ်။ အဲဒီအချိန်မှာ ကျွန်တော် အိပ်မပျော်ဘူး။ ဆိုတော့ပြီးမှ အပြစ်ရှိတဲ့သူက ငရဲသွားရမယ်ဆိုတော့ ဘယ်လိုလုပ်ပြီးမှ ငရဲထဲကနေ လွတ်မလဲပေါ့နော်။ အဲ့ဒါ ဒုတိယနေ့ ပြန်သွားတဲ့အချိန်မှာ ဆရာက ဘာသင်ပေးလဲဆိုတော့ ယေရှုခရစ်တော်ဟာ ကျွန်တော်ရဲ့ အပြစ်အားလုံးကို လက်ဝါးကပ်တိုင်မှာ ယူသွားပြီးပြီ။ အဲ့ဒါကို ကျွန်တော် ယုံကြည်လက်ခံမယ်ဆိုရင် ကယ်တင်ခြင်းရတယ်၊ ကောင်းကင်နိုင်ငံ သွားရမယ်လို့ သင်ပေးတယ်။ ဆိုတော့ ကျွန်တော် လူသားအားလုံးပေါ့နော်၊ ကယ်တင်ခြင်းမရဘူးဆိုရင် အချည်းနှီးပဲ ဖြစ်ပါတယ်လို့။ အဲ့ဒါမျိုး ကယ်တင်ခြင်းဆိုတာ ဘာလဲ။ ကယ်တင်ခြင်းဆိုတာက ယေရှုခရစ်တော်သည် ကျွန်တော်ရဲ့ အပြစ်အားလုံးကို လက်ဝါးကပ်တိုင်မှာ ဆပ်ပေးပြီးသွားပြီဆိုတော့ ကျွန်တော် ယုံကြည်လက်ခံတဲ့အခါမှာ ကျွန်တော်ရဲ့ အသက် ကယ်တင်ခြင်းရတာဖြစ်တယ်။ ကျွန်တော်ရဲ့ နာမည်စာရင်းဆိုရင် အသက်ဆုံးစာထဲမှာ ရောက်တာဖြစ်တယ်ပေါ့နော်။ ဒါကြောင့်မလို့ ကယ်တင်ခြင်းဆိုတဲ့အကြောင်းကို တစ်ယောက်စီတိုင်း နားလည်ထားဖို့ရန် အင်မတန်မှ အရေးကြီးပါတယ်ဆိုတာကို ကျွန်တော် ပထမအချက်အနေနဲ့ ကျွန်တော် ပြောချင်တယ်။ ဒုတိယအချက်အနေနဲ့ ကျွန်တော် ကျမ်းချက်တစ်ပိုဒ် ဖတ်ချင်ပါတယ်လို့။ ကောရိန္သုဩဝါဒစာ ပထမစာစောင် အခန်းကြီး 9 အခန်းငယ် 24၊ 26 မှာ ကျွန်တော်တို့ ဒီနေရာမှာ ဖတ်ချင်ပါတယ်လို့။ ရှိတဲ့သူအားလုံး ဖတ်လို့ရပါတယ်။ အားကစားကွင်းထဲ၌ အပြေးပြိုင်သောသူတို့သည် အားလုံးပြေးကြသည်မှန်သော်လည်း၊ တစ်ဦးတည်းသာ ဆုရရှိကြောင်းကို သင်တို့မသိကြသလော။ ထိုကြောင့် သင်တို့သည် ဆုရမည်အကြောင်း ပြေးကြလော့။ ပြိုင်ပွဲဝင်သောသူတိုင်းသည် အရာရာ၌ မိမိကိုယ်ကို ချုပ်တည်းတတ်၏။ သူတို့သည် ယိုယွင်းပျက်စီးသော သရဖူကို ရရှိရန် ထိုသို့ ပြေးကြ၏။ ငါတို့မူကား ယိုယွင်းပျက်စီးခြင်းနှင့်ကင်းသော သရဖူကို ရရှိရာ ထိုသို့ ပြေးကြ၏။ ထိုကြောင့် ငါပြေးသောအခါ ဦးတည်ရာမဲ့ ပြေးသောသူကဲ့သို့ ပြေးသည်မဟုတ်။ လက်ဝှေ့ထိုးသောအခါ လေကိုထိုးသောသူကဲ့သို့ ထိုးသည်မဟုတ်။ ဒီနေရာမှာ ဘာပြောလဲဆိုတော့ ကျွန်တော် ဒီမှာရောက်လာတဲ့ ကျောင်းသူကျောင်းသားတွေရှိမယ်။ ပညာသင်တဲ့ ကျောင်းသူကျောင်းသားတွေရှိမယ်။ ကျွန်တော်အားလုံးက ကျွန်တော်ရဲ့ ရည်မှန်းချက်၊ ကျွန်တော်ရဲ့ ပန်းတိုင်ကို ကျွန်တော် ပြေးနေတာဖြစ်တယ်။ အဲ့ဒီနေရာကို ကျွန်တော်တို့ သွားဖို့အတွက် ကျွန်တော် အခုချိန်မှာ ကျွန်တော် လုပ်ဆောင်နေတာဖြစ်တယ်။ ပညာကို သင်ယူနေတာဖြစ်တယ်။ အဲ့ဒါကြောင့်မလို့ ကျွန်တော်တို့ ပြေးတဲ့ ဒီပွဲမှာပေါ့နော်၊ ကျွန်တော်တို့ စည်းမျဉ်းစည်းကမ်းလေးတွေ သူတို့ ချမှတ်ထားတာရှိတယ်။ အဲ့ဒီစည်းကမ်းအတိုင်း ကျွန်တော်တို့ ပြေးမှပဲ ကျွန်တော်တို့ ပန်းတိုင်ကို ရောက်မှာဖြစ်တယ်။ ဆိုတော့ ဣသရေလလူမျိုးတွေ အဲဂုတ္တုပြည်ကနေပြီးမှ ခါနန်ပြည်ဝင်ဖို့ ထွက်လာတယ်။ ထွက်လာတော့ ဘယ်နှစ်ယောက် ထွက်လာလဲ။ 6 သိန်း။ 6 သိန်းပါ။ 6 သိန်း ထွက်လာတယ်။ အဲ့ဒီ 6 သိန်းထဲမှာ ဘယ်နှစ်ယောက်က Hkaˍnanˍ piˇ-oˬ yaˇ lehˬ, နှစ်ယောက်ပဲ, Yawˇshuˆ နဲ့ Kaˍlehˆ ပဲ နှစ်ယောက်ပဲ ရောက်တယ်။ ဆိုတော့ အဲ့ဒီ ခြောက်တစ်ယောက် ဘာဖြစ်လို့ တောမှာ လဲကျပြီးမှ သေကြတာလဲ။ ဘာဖြစ်လို့လဲဆိုတော့ သူတို့က ဘုရားသခင် ချမှတ်ထားတဲ့ စည်းကမ်းကို မလိုက်နာလို့ ဖြစ်တယ်။ အဲဒါကြောင့်မို့ ကျွန်တော်တို့ အပန်းတိုင်တစ်ခုကို ရောက်ဖို့အတွက် ကျွန်တော်တို့ စည်းမျဉ်းစည်းကမ်းဆိုတာ ရှိတယ်။ အဲ့ဒါကို ကျွန်တော်တို့ ဖြတ်သွားရမှာ ဖြစ်တယ်။ လောကကြီးမှာပေါ့နော်၊ အင်မတန်မှ အောင်မြင်တဲ့သူတွေ၊ အင်မတန်မှ နာမည်ကြီးတဲ့သူတွေရဲ့ အသက်တာမှာ ကျွန်တော်တို့ ကြည့်တဲ့အခါမှာ သူတို့အသက်တာမှာ အင်မတန်မှ စည်းကမ်းရှိတယ်။ ဘာဖြစ်လို့ သူတို့ စည်းကမ်းနဲ့ သူတို့သွားတယ်။ အဲဒါကြောင့်မို့ သူတို့မှာ အောင်မြင်တဲ့သူတွေ ဖြစ်လာတယ်။ သူတို့မှာ သူတို့ရောက်ချင်တဲ့ ပန်းတိုင်ကို သူတို့ ရောက်ကြတာပေါ့နော်။ အဲဒါကြောင့်မို့ ဒီမှာရှိတဲ့ အားလုံးကိုလည်း အားပေးချင်ပါတယ်။ ဒီ 2025 မှာပေါ့နော်၊ ကျွန်တော် အောင်မြင်သောသူ ဖြစ်ချင်တယ်ဆိုရင် ကျွန်တော် မျှော်လင့်ထားတဲ့အတိုင်း ကျွန်တော် အသက်တာမှာ ဖြစ်လာစေချင်တယ်ဆိုရင် ကျွန်တော် စည်းကမ်းအတိုင်း ကျွန်တော် လိုက်နာပြီးမှ အသက်ရှင်ရမှာ ဖြစ်ပါတယ်။ ဒီလောကစည်းကမ်း ဆရာဆရာမတွေ ချမှတ်ထားတဲ့ စည်းကမ်းတွေ ရှိမယ်။ ထိုနည်းတူစွာ ဘုရားသခင်က ကျွန်တော်တို့ကို ချမှတ်ထားတဲ့ စည်းကမ်းတွေ ရှိပါတယ်။ အဲဒီစည်းကမ်းတွေ ကျွန်တော်တို့ နာခံပြီး ကျွန်တော်တို့ လုပ်ဆောင်မယ်ဆိုရင် ကျွန်တော် ရောက်ချင်တဲ့ ပန်းတိုင်ကို ကျွန်တော် ရောက်မှာ ဖြစ်ပါတယ်။ အဲဒါကြောင့်မို့ စည်းကမ်းမရှိတာက ကျွန်တော်တို့ကို ပျက်စီးစေတာ ဖြစ်တယ်။ စည်းကမ်းမလိုက်နာတာက ကျွန်တော်တို့ကို ဆွဲချတာ ဖြစ်ပါတယ်လို့။ အဲဒါကြောင့်မို့ ကိုယ်သွားမယ်ဆိုမှ တကယ်ဆုံးဖြတ်ထားတဲ့ ပန်းတိုင်ကို ရောက်ဖို့ရာအတွက် ကျွန်တော် မရောက်မချင်း ကျွန်တော် သည်းခံခြင်းနဲ့ ကျွန်တော် မျှော်လင့်ချက်အပြည့်နဲ့ ကျွန်တော် သွားရမှာ ဖြစ်ပါတယ်ဆိုတော့ ကျွန်တော် အားပေးချင်ပါတယ်။ ပြီးမှ ကျွန်တော် လုပ်ဆောင်မယ်ဆိုမှ ရည်ရွယ်ထားတဲ့အရာကိုလည်း ကျွန်တော် ငါမဖြစ်ဖြစ်အောင် လုပ်ဆောင်ရမယ်ဆိုတဲ့ စိတ်ဓာတ်နဲ့ ကျွန်တော် သွားဖို့ရာအတွက် အားပေးချင်ပါတယ်လို့။ ကျွန်တော်ရဲ့ သူတော်ဘုရား ကောင်းချီးပေးပါစေ။ အာမင်။